ະບາຍດີຈ້າພີ່ນ້ອງ ມື້ນີ້ອອກມາທ່ຽວແລ້ວ ອອກມາແຕ່ປ່າໜໍ່ໄມ້ກໍມາທ່ຽວໂລດພີ່ນ້ອງຈ້າ. ເຮົາມາຫຍັງມື້ນີ້ນະ? ຮະ? ເຮົາມາຫຍັງມື້ນີ້ນະ? ບ້ານໜອງເສົາ ບ້ານອີ່ຫຍັງ? ບ້ານນາຍູງ. ປ້າ ມາກໍໄດ້ພໍ້ພີ່ນ້ອງ ບ່າວສາວສ່ວນນະ ບໍ່ໄປໃສດອກ ສາວສ່ວນນະ ນ້ອງຜູ້ກັບສາວສຸປານີ. ເຂົາຊິລົງໄປເບິ່ງໝໍລຳຊິງຢູ່ ຫາເພື່ອນແຫຼະ. ຊິລົງໄປເບິ່ງລຳຊິງ ຊິມາເບິ່ງໝໍລຳຊິງພີ່ນ້ອງ. ນີ້ດອກຄຳລາວນີ້ ສະອອນເດ້. ແຕ່ວ່າສັ່ງເອົາໝາກດິບນຳເຂົາມາ ຕອນຂອງເຈົ້າຂອງມີກໍບໍ່ໄດ້ ມາກະມາພໍ້ເຫັດລະໂງກພີ່ນ້ອງຈ້າ. ມາບຸນພີ່ນ້ອງເອີຍ ມາທ່ຽວມື້ນີ້. ອັນນີ້ກະລູກ ກະແວ່ເຮືອນອ້າຍເສົາກ່ອນພີ່ນ້ອງຈ້າ. ມາພໍ້ເຫັດລະໂງກພີ່ນ້ອງເອີຍ ຢາກໄປຫາເອງເດ້. 2 ໂລ 300,000 ເນາະ 300,000 ເອີ ໂລລະ 150,000. ແມ່ນຫຍັງ? 2 ໂລ ອັນນີ້ນະ 2 ໂລ ສະອອນເຫັດ ສະອອນເຫັດ. ບໍ່ໄດ້ສະອອນຫຍັງດອກເວົ້າ. ເຫັດເຜາະກໍມີ ເຫັດເຜາະໜັງບໍ່ນີ້? ນ້ອຍໆ ແນວໆ. ໃຜ ສະອອນເດ້. ເອົາຊາມໂຕນີ້ໄປໃສ່ນ້ຳມາເພິ່ນນະ. ເອົາມາອີກ ເດ້ນີ້ໄປເປັງເອົາໄດ້ນີ້ກໍໄດ້ ເປັງເອົາ ເປັງໄປຊາມໂຕນີ້. ຊິໄປຫາເບິ່ງເຄື່ອງຂອງພີ່ນ້ອງເອີຍ ເປັນຕາຊື້ກະເດາະ. ເປັນຢູ່ເນາະ ດຽວວ່າໄປຢູ່ກຸງເທບກຸງໄທແຫຼະ. ເດ້ ດຽວວ່າໄປກຸງເທບ ໄປ ດຽວນີ້ຈະໄປເນາະ ທັງປ່າທັງດົງ ທັງປ່າທັງດົງ. ເອີ ຄືວ່າມາວ່າຫັ້ນບໍ່ເຫັນເຈົ້າ. ມື້ນີ້ ໂອ້ຍ ລ້າງແລ້ວສະບັດງາມ ສ່ຳໝໍ້ ສ່ຳໝໍ້ ສ່ຳໜ້າ ສ່ຳໝໍ້. ມື້ນີ້ກວ່າ ມັນກິນໄດ້ບໍ່ພີ່ນ້ອງຕິ? ຂອງປອມບໍ່ຈັກ ບໍ່ແມ່ນຢາງພາລາບໍ່ຕິ? ຄືໄດ້ແຫຼະບໍ່? ໄຂ່ມັນຈຸ່ມ ແຕ່ຊິແຊບ ມາຫາຍາດ ມາຫາຍາດກິນເຫັດນຳອີ່ແມ່ ບຸນປາກ. ເອົາມາມື້ໃດກໍບໍ່ເອົາ ເອົາມາມື້ນີ້ເນາະ. ເບິ່ງ ເບິ່ງ ກຳມືດູ ກຳມືເບິ່ງດູ. ໂອ້ຍ ກຳມືເຈົ້າຍັງນ້ອຍກວ່າ ສ່ຳກັນນະ. ໃສ່ອັນນີ້ ໃສ່ຜັກຫວານ. ໂອ້ຍ ແນວມັນເນາະ ແຊບ. ນີ້ຜັກຫວານປ່າເດ້. ເອີ ເຮົາລະມັກແທ້ໆ ຜັກຫວານນະ. ໂອ້ຍ ມີແຕ່ແນວເພິ່ນມັກ ລາວຊິຫອບເຂົ້າໃນເຮືອນປ້າເຈົ້າ. ແນວມັກ ລ້າງແລ້ວ ລາວກໍເອົາ ອີ່ແມ່ລາວກໍເອົາເຂົ້າຕູ້ໄວ້ ໄວ້ກໍກູຊິບໍ່ອີ່ມເລີຍ. ມາແລ້ວ ກໍຊູກິນ ແມ່ຢາກໃຫ້ລູກໃຫ້ຫຼານ ເຮົາກໍຢາກໃຫ້ກິນນຳຄືກັນ. ສົງໄສແມ່ນຕີນມັນແຫຼະໂຕນີ້ນະ ພວກນັ້ນ. ຂາ ເອີ ເນາະ ເອີນະ ປະກອບໃສ່ກັນດູ ປະກອບເບິ່ງດູ. ເອົາອອກມາ ໂອ້ຍ ເຮັດໄປ ເຮັດໄປພີ່ນ້ອງ. ແມ່ນຢູ່ບໍ່? ແມ່ນມັນຢູ່ບໍ່? ຖືກຄູ່ມັນຢູ່ ຄູ່ຖືກຢູ່ ຄູ່ມັນຕົວນັ້ນແມ່ນບໍ່? ແມ່ນ ແມ່ນ ນີ້ຄູ່ມັນ ແມ່ນຄູ່ມັນ. ບໍ່ແມ່ນ ຕີນມັນໜ້ອຍກວ່າກັນ. ເອີ ຄູ່ມັນຕົວນີ້ ຕົວນີ້ແຫຼະ ຕົວນີ້ໃຫຍ່ກວ່າ. ເຮົາກໍຈັບຢູ່ນີ້ແຫຼະ. ອິວ ເຮັດດອກດຽວທີ່ຈະອ້າງ. ສະອອນເດ້. ຖ້າເດີ ບັດນີ້ເດີ ຖ້າເລີຍຄ່ະ. ເບິ່ງມັນຊິໄດ້ຈັກຄຳ. ກົດເອົາ ກົດ. ໄດ້ຢູ່. ແຕ່ວ່າກໍຈະໄປອອກເບິ່ງ. ເຮັດລະໂງກຢູ່ບ້ານ ເຮັດລະໂງກອອກຢູ່ບ້ານ. ພຸນທັນກໍອອກໄດ້ ບ້ານເມືອງພຸນທັນ. ເປະ ຈະເມືອມື້ອື່ນຊວນລາວໄປຫາ. ໂອ້ຍ ຜູ້ໃດຊິມີເວລາ. ແພງໄດ໋ເຫັດອັນນີ້ ໂລ 200,000. ໂອ້ຍ ເຂົາຂາຍບ້ານເຮົານັ້ນ ເອົາມາຂາຍໂລ 350,000. ໂລ 200,000 ເຫັນເຂົາເອົາລົງຂາຍ ເອົາ ເຂົາເອົາລົງໃນໂທລະສັບ. ທຳອັນ ທຳບຸນອັນໃດ ຖ້າຄົນທຳເປັນໄດ້ມາກເທົ່ານັ້ນ ຄົນທຳໄມ່ເປັນ ວ່າຄົນໄດ້ຜົນມາກໆຍາກ ບາງທີກັບໄມ່ໄດ້ຜົນກໍ ບໍ່ງາມກໍເອົາໄວ້ຢູ່ດອກ ມັນໄດ້ຢູ່. ຕີນມັນຊິເນົ່າເນາະ ມັນຊິເປື່ອຍ ເປື່ອຍ ມັນຊິແບບ ມັນຊິເປັນຄືເຮົາດອງ ມັນຊິເປັນອັນນັ້ນ ມັນເປັນຫົວ ກໍບ້ານອື່ນ ຂອງຈີນເຂົາເຈົ້າບໍ່ໄດ້ເອົາ. ເຮົາກິນເຮົາຊິເອົາຂຶ້ນມາ ມັນມີແຕ່ຂາດໜຶ່ງ ໂອ້ຍ ເສຍດາຍ. ສີ່ ບໍ່ເຫັນຫຍັງເລີຍ ຕົ້ມ ຫຼືແກງ ແກງ ເວົ້າຜິດ ແກງເຫັດລະໂງກ ພີ່ນ້ອງເອີຍ ບຸນປາກມີເຫັດລະໂງກກັບເຫັດເຜາະ ມີແນວຄົນຢູ່ບໍ່? ເບິ່ງຊິຄົນໃຫ້ພີ່ນ້ອງເບິ່ງ ປາ ແກງເຫັດໝໍ້ໃຫຍ່ເລີຍ ໂອ້ຍ ຄວັນ ປາໂທ້ ເຫັດເຜາະ ເຫັດລະໂງກ ພີ່ນ້ອງ ມາເດີ ມາກິນເຂົ້າທ່ຽງນຳກັນ ພີ່ນ້ອງ ໃສ່ຜົງນົວລົງໄປ ຊູລົດ ແຊບໆ ຈ້າ ພຸ້ນ ປາໂທ້ ເປັນຕາແຊບ ປາໂທ້ ສຸກແລ້ວພີ່ນ້ອງ ດຽວເຮົາຊິມາຊິມ ພີ່ນ້ອງຈ້າ ເຮົາຊິມາຊິມກັນພີ່ນ້ອງ. ຂໍຕິດນຳພີ່ນ້ອງບ້ານຫົວຄຳ ດົງນ້ອຍ ຫົວຄຳເດີ ໂນນສະຫວ່າງ ໂນນກຸງ. ຊີມເບິ່ງດູ ຊີມເບິ່ງດູ ແຊບບໍ່? ຮ້ອນ ຫາກະໂປງ ເປັນຈັ່ງໃດ? ນົວ ແຊບເນາະ ສຸດຍອດ. ອັນນີ້ເຂົ້າປຸ້ນພີ່ນ້ອງ ເບິ້ນສອງແລ້ວຈ້າ ບໍ່ ມາບຸນບ້ານນາຍູງພີ່ນ້ອງຈ້າ ມາແວ່ເຮືອນອ້າຍເສົາພີ່ນ້ອງ ທີ່ເພິ່ນເຄີຍຮ້ອງເພງຄູ່ກັບອັນຄຸນພີ່ ຊຸບປານີຫັ້ນແຫຼະພີ່ນ້ອງ.